ະ ແລ້ວກໍທຳປະເພນີຕ້ອງຕັກບາດ ຢາດນ້ຳ ບ້ານແຮມເຊີ ເມືອງແອລຈິນ ລັດຊິກາໂກ ອິລິນອຍເນາະ. ເປັນນີ້ ໄກ່ຈາ ໄດ້ຍິນໄໝວ່າສຽງໃຄ? ໂອ້ຍ ຕັກບາດມີຄວາມສຸກດຽວ ຮ້ອງເພງ ຮ້ອງເພງ ນີ້ແຫຼະ ເອົາມາໃຫ້ເບິ່ງເນາະ ນີ້ຄື ນາມາຍວ່າຍິ້ມຫຼາຍໆ ຈະໄດ້ແຟນຫຼໍ່ໆ. ນາດອນກໍຫຼໍ່ ຫຼໍ່ຈົນຊົ່ວຊີວິດພຸ້ນລະ ຫຼໍ່ບໍ່ຕ້ອງປຸງເລີຍນະ. ອັນນີ້ມັນນ້າສາວເດີ ສາວໄມ້ ສາວໄມ້. ໂອກາດເຈີກັນໃໝ່ເນາະ ດຽວເຮົາໄປຖ່າຍຮູບກັນເນາະ. ຖ່າຍຮູບກັນ ມີຫຍັງຊິເວົ້າທ່ານຜູ້ຊົມບໍ່? ເວົ້າໃຊ່ໄໝ? ເວົ້າໂລດ. ອ້ຳ ອ້ຳ ມາ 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 ອ້ຳ ມາເວົ້າແມ່ ອ້ຳ ເວົ້າຫຍັງໃສ່ ຢາກສັ່ງຄວາມຫາຜູ້ໃດບໍ່? ທາງໜ້າຈະ ຢູ່ລັດໃດມີບໍ່ ໝູ່ເອື້ອຍ? ມາເວົ້າແມ່ ຄັນເວົ້າບໍ່ເປັນ ມັນຊິຖາມເອື້ອຍ ເອື້ອຍຢູ່ລັດໃດ? ຢູ່ນີ້ລະ ຢູ່ແອລຈິນ ອິລິນອຍ. ແລ້ວມີພີ່ນ້ອງຢູ່ໃສ? ມີພີ່ນ້ອງຢູ່ຟອດເວີດ ເທັກຊັສ ຟອດເວີດ. ເວົ້າໄປ ອໍ ສັ່ງຄວາມໄປໂລດ ສັ່ງຄວາມມາ ອັນນ່າ ພີ່ນ້ອງເດີ ມື້ນີ້ມາທຳບຸນຢູ່ ອັນນ່າ ວັດແຮມເຊີ. ຊື່ຫຍັງພີ່ນ້ອງເອື້ອຍ? ແມ່ນຮູ້ຈັກເດ້ ເຮົາຮູ້ຈັກເດ້. ບາງເທື່ອຢູ່ຟອດເວີດ ລາວເຄີຍໄປໃດ໋. ແມ່ນເພິ່ງໄປບຸນປີໃໝ່ ນາງບຸນທະວີ. ນັ້ນ ຮູ້ຈັກ ຮູ້ຈັກ ອັນນ່າ ນາງບຸນທະວີ ອັນນ່າ ທອງພະຈັນ. ນັ້ນ ພີ່ນ້ອງ ແມ່ອາໜອມ ມຸນີວົງ. ນັ້ນຕົວະ ຖ້າພີ່ນ້ອງທາງດາລັດ ຟອດເວີດ ເຫັນແລ້ວກໍນີ້ມັນລູກສາວ ເອື້ອຍອ້າຍເພິ່ນມັກເຊຮາຍເດີ. ນ້ອງແໝມມາຊິກາໂກ. ຖາມສະບາຍດີໝົດທຸກຄົນເດີພີ່ນ້ອງ ເທັກຊັສ ຟອດເວີດ. ຖາມເພິ່ນຜູ້ນີ້ມີພີ່ນ້ອງໃສ? ເອື້ອຍມີພີ່ນ້ອງຢູ່ໃສ? ສັ່ງຄວາມໄໝ? ບໍ່ຢາກວ່າ. ວ້າຍ ຄົນຜູ້ງາມເນາະ. ໄປທີ່ເຮົາບັດນີ້ ດຽວເຮົາມາ ດຽວເຮົາຈະມາເຊກຸດບາຍເນາະ. ຂອບໃຈ ເພາະວ່າແມ່ນຖ່າຍທອດສົດ 3 ມື້ ຢູ່ກັບແມ່ນ. ເອົາໃຫ້ ນ້ຳໄມ້ ເອົາ ບາຍບາຍທ່ານຜູ້ຊົມ ໄດ້ບຸນຫຼາຍໆເດີເຈົ້າ ໄດ້ບຸນຫຼາຍໆເດີ ມາທຸກຄົນເດີ ມາເອົາບຸນນຳກັນ. ພຽງເທົ່ານີ້ຂໍຂອບໃຈນະເຈົ້າ ແລ້ວເຮົາຈະໄປຖ່າຍຮູບກັນນະໄມ້ ໂອເຄເດີ ຢ່າລືມຕິດຕາມເຂົ້າໄປຢູທູບນະເຈົ້າ ຢ່າລືມກົດ ຢ່າລືມກົດຕິດຕາມນະເຈົ້າ ແລ້ວກໍຂ່າວຂອງວັດໃນມື້ນີ້ ໃຫ້ພິມເຂົ້າໄປຊື່ວັດລາວພຸດທາລາມ ແຮມເຊີ ແລ້ວຈະເຫັນບັນຍາກາດທັງເບິດເລີຍ. ອັນນີ້ກໍສາວງາມໃຈບຸນເນີ້ຍ ເສີບຢ່າງດຽວ ເສີບນ້ຳ. ໂອເຄເດີທ່ານຜູ້ຊົມ ບາຍບາຍ ໂຊກດີເຈົ້າ. Hello everyone ສະບາຍດີເດີ. ມື້ນີ້ family all my family say hi ທຸກຄົນ. ອາຈານ ສະບາຍດີ ສະບາຍດີເດີ ເບິດທຸກຄົນ. ອັນນີ້ທີ່ວັດແຮມເຊີເດີ ເພິ່ນມາເຮັດບຸນສົມໂພດພະເດີ ໃນນີ້ ໄປໄວ້ຫຼາຍແວ່ ເບົາໆ ເອີ ນີ້ນະ ໄລ່ໄປ ໄລ່ໄປພຸ້ນ ບາຍ ໂອ້ ໄລ່ໄປ ໄລ່ໄປ ໄລ່ໄປເລື້ອຍໆ. ຄົນລວຍທຳອະໄລກໍໄມ່ໜ້າກຽດເນາະ ອັນນີ້ ຢ່າມາທຳສຽງເດີ ຖ້າສຽງອະໄລ ສຽງອະໄລດັງປົດໆເປັດໆ ກໍຢ່າ ມາ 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 ມາສະບາຍດີພີ່ນ້ອງເຮົານະ. ອາໂລຮາ ມາອາຈານ ອາໂລຮາ ອາໂລຮາ ສະບາຍດີແມ່ເຄືອເນາະ. ສະບາຍດີທຸກເຄືອ ສະບາຍດີທຸກຄົນຈ້າ. ເຫັນເບິດ ທີ່ເຫັນຢູ່ນີ້ກໍຄືແຟມິລີຂອງແໝມນະ ຢູ່ທາງຊິກາໂກ. ສະບາຍດີ ແມ່ນໃຜເນາະ? ເດວິດບໍ? ເອົ້າ ຈັ່ງໃດກໍແລ້ວແຕ່ເນາະ ບໍ່ແມ່ນ Good morning ປະເທດໄທ ແລ້ວກໍສະບາຍດີ morning ປະເທດລາວ. ນ້າສາວໃຫຍ່ເອີຍ ແມ່ນໃຜນີ້ ຈື່ໄດ້ບໍ່? ບ້ານເຈົ້າມີບໍ່ບັດນີ້? ສະບາຍດີເດີ ນ້ອງນົງລູກຫຼານ ຜົມຂາວໆນີ້ ບ້ານເຈົ້າມີບໍ່? ມື້ນີ້ຫຼໍ່ໜ້ອຍໜຶ່ງ ເພາະວ່າ ຜົມແດງໆ. Good morning ປະເທດໄທນະ ຄົນໄທເມື່ອວານເພິ່ງກັບມາ. ໂອ້ຍ ສວຍ ໂອ້ຍ ສາທຸ ປ້າລາຕີເນີ້ຍສຽງເພາະມາກ. ໃຜຢາກຟັງປ້າລາຕີຮ້ອງເພງບ້າງ ຕົບມືໜ່ອຍເລັວ. ເອົາຂຶ້ນ ເອົາຂຶ້ນ ຮ້ອງເພງ ຮ້ອງເພງ ຮ້ອງ ຮ້ອງເພງ. ໜູນ້ອຍຄອຍແມ່ນານແທ້ ແມ່ຈາຢູ່ໄຫນ ທອດຖິ້ມລູກໄວ້ ໄປໄຫນໄມ່ຄິດສົງສານ ຕາລູກກໍເສຍພິການ ເຊົ້າຂຶ້ນກໍສົມສານ ອອກຈາກບ້ານຂໍທານເລື້ອຍໄປ ແສນເຈັບໃຈຊາວບ້ານລ້ານຖິ່ນ ຮຽກແມ່ຜູ້ຍິງຫາກິນເຂົ້າໜິນສິ້ນດີ ນີ້ເວນຫຼືຮ້າຍ ອະນາດເຫຼືອລົ້ນ ໜູ ກໍທົນຂົມຂື່ນດວງໃຈ ຖາມແມ່ທີໄລ ແມ່ກໍຮ້ອງໄຫ້ທຸກທີ. ຂອບໃຈຈ້າ ຂອບໃຈ. ຈົບໄປດ້ວຍຄວາມເສຍດາຍ. ເພງເກົ່ານະເນີ້ຍ ເກົ່າມາກ. ຂອບໃຈ ຂອບໃຈ. ຖ້າຄືນຮ້ອງຕໍ່ໄປອີກ ທຸກຄົນນີ້ນ້ຳຕາໄຫຼລິນ. ໂອ້ ໃຊ່. ນີ້ ฉัນເລ່ນລິເກ ฉัນຮ້ອງເພງນີ້ແຫຼະ. ເຫລອ? ໂອ້ໂຫ ລາງວັນມາບານ ແລ້ວກໍລົງໄປໃນແມ່ຍົກແມ່ເຢັກ. ເຫລອ? ເອີ ຕອນນີ້ໄມ່ມີລາງວັນໃຫ້ນະ ຕອນນີ້ຮ້ອງ ແມ່ຍົກຊອບມາກເລີຍ. ເລ່ນລິເກ ຟັງແລ້ວມັນຄິດເຖິງຕົວເອງອະນະ ວ່າກຳພາກ ຝາກ ຮ້ອງລິເກອີກ. ລືມແລ້ວບໍ່ຄິວລາວນະ. ເອີ ບໍ່ລືມ ບໍ່ລືມ. ນີ້ລະທ່ານຜູ້ຊົມ ພົບປະສົບພັກ. ດູລິເກ ຟັງລິເກ ລິເກ ລິເກ ມາ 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 ມາ. ຄວາມ ຜ່ານພົບປະສົບພັກ ແມ່ໜ້າຮັກຈິງນະນ້ອງ ພີ່ຢາກເປັນຄູ່ປົກຄອງ ນ້ອງແມ່ນ້ອງນວນຊະວີ. ເຈົ້າຮັກພີ່ຫຼືເປລ່າ ຢ່າໃຫ້ພີ່ຟ້າວທັງປີ. ເຕງ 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 ເຕງ. ພໍແລ້ວ ດຽວຫາວ່າຢູ່. ດຽວບາດນີ້ ໝໍລຳຊິຮ້ອງລິເກໃຫ້ຟັງເດີບາດນີ້. ເອີ ໝໍລຳ ເອົາໝໍລຳ. ສະຫວັດດີນະພີ່ນ້ອງ ມາຟັງໜູຮ້ອງສັກໜ່ອຍ. ຊິງຊັບ. ເຖິງສຽງໜູໄມ່ອະລ່ອຍກໍ ເຕງແຕ່ເລງເຕງເຕີງ. ໂອ້ຍ ເອົາໝໍລຳມາຮ້ອງລິເກ ມັນຈະເປັນຍັງໄງ? ມີໜ້າລະຝົນເຖິງຕົກ. ເຂົາມາເບິ່ງແລ້ວ. ນີ້ແຫຼະທ່ານຜູ້ຊົມ ແໝ່ມເຈີຄົນແບບນີ້ກໍເລີຍຢາກເອົາມາທັກທາຍ ຄາຍຄຽດໃຊ່ໄໝປ້າ? ຈ້າ. ເນາະ ແມ່ລາຕີນີ້ເປັນຄົນທີ່ອາລົມຈອຍໆນະຮະ ແລ້ວກໍໜ້າຮັກ ເປັນແມ່ທີ່ແບບມີອະໄລກໍຢາກໃຫ້ເຮົາທານ. ໃຄທີ່ເຫັນແມ່ລາຕີນະ ແມ່ລາຕີນີ້ຂາຍເສື້ອຜ້າ ຂາຍກ່ຽວກັບໄທໆ ມາແວະທີ່ວັດລາວພຸດທາລາມນະເຈົ້າ ຢູ່ທີ່ເມືອງແອລຈິນ ຫຼືຮຽກວ່າແຮມເຊີນະເຈົ້າ. ແໝ່ມທີວີນິວ ມື້ນີ້ກໍຂໍທັກທາຍເລັກໆນ້ອຍໆ ເປັນນ້ຳຈິ້ມ. ປ້າມີອະໄລໄໝ? ມີອະໄລ? ນີ້ເປັນແຄ່ນ້ຳຈິ້ມແຊມໂປ້ ຕົວຢ່າງ ຕົວຢ່າງໄງ ທັກທາຍພີ່ນ້ອງເຮົາໄງ. ອໍ ສະຫວັດດີພີ່ນ້ອງນະ ฉัນພູດໄທ ພູດລາວໄດ້ດ້ວຍນິດໜ່ອຍນະ ຂໍໃຫ້ພີ່ນ້ອງທຸກຄົນສະບາຍດີນະຈ້າ ຢ່າເຈັບຢ່າໄຂ້ນະຈ້າ. ຂໍໃຫ້ລວຍລູກ ແລ້ວກໍຕາມໄປດູ ໄປດູນ້ຳອ້ອຍ ອ້ອຍດຳ ທັກທາຍ ອ້ອຍດຳ ອ້ອຍແດງ. ປ້າໜູວານໜ່ອຍ ເປັນພິທີກອນໃຫ້ໜູໜ່ອຍວ່າ ນ້ຳອ້ອຍໃຄເປັນຄົນທຳ ນ້ຳບົວບົກແກ້ຊ້ຳໃນຊ້ຳນອກ ແລ້ວກໍອະທິບາຍໃຫ້ໜ່ອຍ. ມາ ມາເລັວ ມາເລັວ ກຳລັງປຸງນ້ຳບົວບົກ. ທຳນີ້ຊ້ຳໃນຢູ່ບໍ່? ໄມ່ໄດ້ຊ້ຳຄ່ະ. ເອີ ໄມ່ໄດ້ຊ້ຳ. ນີ້ຍາຍຊິລົງບອກ ຈະທຳໄວ້ໃຫ້ຄົນອື່ນທີ່ວ່າຊ້ຳໃນຈ້າ. ຈ້າ ຊ້ຳໃນ ໃຄຊ້ຳໃນມາດື່ມນ້ຳບົວບົກໄດ້ຄ່ະ. ບົວບົກກັບນ້ຳຜັກນອກຫັ້ນເດ້. ສາເຫດເຂົາເຈົ້າເຮັດ ວ່າຊິກັນນ້ຳອ້ອຍ ນ້ຳອ້ອຍດ້ວຍ ແລ້ວກໍເຮັດນ້ຳອ້ອຍ. ນ້ຳອ້ອຍ ນ້ຳຜັກນອກຈ້າ. ທີ່ໄປຫຍິບໄອ້ນັ້ນໜ່ອຍ ເຮົາມີໝົດທຸກນ້ຳນະ. ມາເດີພີ່ນ້ອງເດີ ຮະ ລາພຽງເທົ່ານີ້ເດີ ໃຜຢາກໄດ້ສິ່ງງາມໆ ມາໂລດ ມື້ນີ້ນະ. ນີ້ ຈິວລີສວຍ ໄມ່ລອກໄມ່ດຳ ຈຳນຳໄມ່ໄດ້ ມີໝົດທຸກຢ່າງເລີຍ. ລີບມາເດີ ຢູ່ຊິກາໂກນີ້ ແອລຈິນ. ບາຍບາຍນະຈ໊ະ. ຂອບຄຸນປ້າລາຕີດ້ວຍນະຄະ ຂອບຄຸນຄ່ະແມ່ຈ໊າ ບາຍບາຍ ບາຍບາຍ. ອຸ້ຍ ສະບາຍດີເອື້ອຍ ສະບາຍດີແມ່ເຄືອແມ່. ສະບາຍດີແມ່ເຄືອ ມື້ນີ້ມາ ເພິ່ນເບິ່ງເຮົາ ເຮັດບຸນເດີ ເຮັດບຸນໃຫຍ່ສົມໂພດພະ ລູກສິດເຈົ້າເດນີ້ແມ່. ອ້າຍແມ່ເຄືອ ສະບາຍດີ ຖາມຂ່າວສະບາຍດີ ເພິ່ນ ວັດແອລຈິນ ເມືອງແຮມເຊີເດີ. ວ່າເພິ່ນເບິ່ງ ເພິ່ນເບິ່ງ ເພິ່ນເບິ່ງເຮົາຢູ່ ເພິ່ນເບິ່ງ ສະບາຍດີ. ເພິ່ນກໍຂີ້ໄລ່ໂຕ ສະບາຍດີ ເພິ່ນກໍຂີ້ໄລ່ໂຕ ເພິ່ນເບິ່ງຢູ່ແມ່ ເພິ່ນເບິ່ງຢູ່. ແມ່ນບໍ່? ຫາຍວັນຫາຍຄືນເດີ ໃຫ້ຢູ່ເຢັນເປັນສຸກ ໃຫ້ເຈົ້າຈ້າ ໃຫ້ຄ່ອຍດີໄປເດີ ດີໄປທຸກມື້ທຸກມື້ເດີ. ລູກຫຼານຢູ່ພີ້ກໍຍັງຄິດຮອດເດີ ຄິດຮອດຄິດເຖິງຢູ່ເດີປ້າເດີ. ແມ່ເຄືອເອີຍ ດຽວເດືອນ 10 ພີ່ນ້ອງຊິກາໂກຊິໄປຢາມແມ່ເຄືອເດີ ຕຽມ ອັນນີ້ແມ່ຈຳໄດ້ບໍ່? ນີ້ພີ່ສາວຂອງລູກສິດເຈົ້າເດ້ນີ້ ເອື້ອຍໃບໝອນ ພູທອນ ເອື້ອຍພູທອນ ເພິ່ນເບິ່ງຢູ່ ແມ່ເບິ່ງໄລຟ໌ສົດນີ້. ມາເບິ່ງຍາຍຕະຫຼອດ ເຫັນຍາຍຍ່າງໄປກະໂດດມາ ເກັ່ງຫຼາຍ. ໄດ້ບຸນນີ້ລະ. ບໍ່ໜ້າເຊື່ອ ມາເຮັດບຸນ ມີແຕ່ຄົນຖາມ ຍ່າງໄດ້ແລ້ວເດ້ເນາະ ຍ່າງໄດ້ແລ້ວ ບໍ່ໜ້າ ເປັນອັນນີ້ເປັນຕາຢ້ານແທ້ໆ ຄັນບໍ່ໄປຍ່າງຫຼຸດ ຄັນບໍ່ເອົາໄປລາວ ລາວຫຼຸດແລ້ວເດ້ ລາວຫຼຸດຊີວິດໄປແລ້ວເດ້ ຫຼຸດແລ້ວ ລອດແລ້ວ ບາດນີ້ລອດແລ້ວ ເຂົາເຈົ້າເອົາໄປກ່ອນແລ້ວເດ້ ເພິ່ນເອົາໄປແລ້ວກັບຄືນມາ ຫຼາຍເທື່ອບໍ່ ແມ່ນ ເອົາກັບຄືນມານີ້ນະ ມີແຕ່ຄົນຖາມຫາລາວ ມັນໄປສິທີ ໂອ້ຍ ຊີ້ແຫຼະ ຊີວິດຄົນເຮົາເນາະ ມັນກະຊີ້ແຫຼະ ບັດຂຶ້ນມັນກະຂຶ້ນ ບັດລົງມັນກະລົງ ເອົາ ຕຳນຳ ໃຜຊິວ່າລາວຊິຄື ຕຳຢູ່ເມືອງໄທພຸ້ນເນາະ ເຂົາເຈົ້າຂັບມາຕຳລາວ ຈ້ະ Oh, she's alive. ສະບາຍດີແມ່ ແມ່ເຄືອເບິ່ງຢູ່ ແມ່ລາວເບິ່ງຢູ່ເດ້ນີ້ ແມ່ເຮົາເບິ່ງຢູ່ ໂອ້ຍ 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 ພໍ່ແມ່ Say hi ຫາຍາຍເຄືອດູ Hi ຍາຍເຄືອ ລືມແລ້ວບໍ່ ຍາຍເຄືອ ສະບາຍດີຍາຍເຄືອ ແຕ່ກີ້ເຄີຍໄປນວດນຳເດ້ ຍາຍເຄືອ ສະບາຍດີ ບໍ່ໄດ້ມາ ແລ້ວ ລາວຖືກລົດຕຳ ຖືກລົດຕຳ ລາວຖືກລົດຕຳ ເຂົາມາຕຳລາວ ລາວຍ່າງໄດ້ແບບນີ້ ລາວຕາຍແລ້ວ ລາວກັບຄືນມາ ໂອເຄ ຍາຍເຄືອ ເພິ່ນເບິ່ງ ໄດ້ຝາກເງິນ ໄດ້ຝາກເງິນມາເຮັດທາດນຳຢູ່ ຕຳຢູ່ໄທຈ້ະ ອ້າວ ໂຊກດີເດີຍາຍເດີ ຢູ່ດີມີແຮງ ປ່ຽນຊື່ເປັນຊື່ເຄືອຟ້າ ໂອ້ ນາງເຄືອຟ້າບໍ ແລ້ວກັບຄືນມາເປັນເຄືອຟ້າ ປ່ຽນເປັນຊື່ໃໝ່ ເປັນຄົນໃໝ່ ລາວບໍ່ກິນຫຸ່ມຂາວຢ່າງດຽວ ແມ່ນແລ້ວ ເພາະວ່າໄດ້ສັນຍາກັບເທວະດາເພິ່ນເດ້ ເພິ່ນມາສົ່ງແລ້ວຕ້ອງເຮັດແບບນີ້ ຫວຍກໍຫຼິ້ນບໍ່ໄດ້ ເຫຼົ້າກໍກິນບໍ່ໄດ້ ຢາສູບກໍ ຄືເປັນຄົນໃໝ່ເລີຍນະແມ່ ເປັນເຄືອຟ້າ ດີໆ ເຈົ້າເຫັນລາວ ເຈົ້າແບບຢູ່ໃນເຟສບຸກເບິ່ງໂລດ ລາວມ່ວນ ຈະບອກວ່າໄປຫາເພິ່ນຫັ້ນນະ ຢູ່ດີມີແຮງເດີຍາຍເດີ ຍາຍເຄືອ ບອກຊື່ແດ່ ຊື່ຫຍັງ ລາວຊິໄດ້ ໂອ້ ໄກສອນ ເຄີຍໄປຫາກັນເດ້ ເລື່ອງເທບລາພູທອນຫັ້ນເດ້ ຈື່ໄດ້ ຖືກຕີນໜ້ອຍ ຕີນໜ້ອຍ ອ່ະ ນີ້ໃຜ ສະບາຍດີ ຖືກຕີນໜ້ອຍເພິ່ນແລ້ວ ເຊື່ອເພິ່ນເບິ່ງ ມາບ້ານກໍເລີຍມາຖ່າຍໃຫ້ເພິ່ນເບິ່ງ ວ່າມີຜູ້ໃດແດ່ ມື້ນີ້ເຮັດຫຍັງມາກິນເນາະ ແມ່ຕູ້ທອງໃບເນາະ ແມ່ຕູ້ທອງໃບເຮັດຫຍັງມາສັນ ມາໃຫ້ເພິ່ນພະສັນ ປີ້ງກະດູກຂາໝູເດີ ກັບຫົວ ກັບຫຸງເຂົ້າມາໝໍ້ໜຶ່ງເດີ ເຮົານີ້ເອົາແຕ່ເຂົ້າສານມາໂມນຳ ເອົາເຂົ້າສານ ສະບາຍດີ ຖາມເພິ່ນວ່າ ແມ່ເພິ່ນກັບລົງມາ ເພິ່ນບອກວ່າໃຫ້ມາບອກລູກຫຼານ ຢ່າໄປຂີ້ໂກງດິນກັບເງິນເຂົາຫັ້ນນະ ເພິ່ນເຫັນກັບຕາເລີຍວ່າ ດິນເຂົາກໍຍັດໃສ່ປາກ ເງິນກໍຍັດໃສ່ປາກ ມັກຫຼາຍບໍ່ດິນກັບເງິນ ເພິ່ນເລີຍຍັດເຕັມປາກ ແມ່ເຫັນຂຶ້ນໃຈ ແມ່ບໍ່ລືມ ບໍ່ ເພິ່ນເອົາຂຶ້ນໄປເທິງພຸ້ນນະ ແລ້ວກໍສັນຍາກັບເພິ່ນບໍ່ວ່າ ເຫຼົ້າປາປີ້ງແບບແຕະບໍ່ໄດ້ ຖ້າຊັ້ນກໍບໍ່ເອົາມາລົງ ລາວກໍເລີຍຫົ່ມຂາວຫັ້ນເດ້ ຖືສິນແບບ ບໍ່ສູບຢາ ບໍ່ຫຼິ້ນ ເພິ່ນຢູ່ໃສດຽວນີ້ ຢູ່ອຸດອນ ພີ່ນ້ອງຊິໄປ ຊິໄປຢາມລາວນີ້ ພວກແມ່ຕຽງ ປ້າ ດິນປ້າຢູ່ເມືອງລາວ 5 ໄຮ່ ປ້າມານີ້ ປ້າມອບໃຫ້ຫຼານ ຮຽນໜັງສື ມອບໃຫ້ຫຼານຮັກສາ ມັນໄປຂາຍກິນ ດຽວນີ້ມັນເປັນສະໂຕກເລີຍ ເປັນສະໂຕກ ໂອ້ ແລ້ວກໍອີກໜຶ່ງຫັ້ນກໍຂາຍກິນ ກໍລັກເອົາເງິນປ້າ ຂາຍເອົາຈົນ ນີ້ແຫຼະແມ່ ມັນບໍ່ຄອບ ແລ້ວຜົວມາຕາຍ ແມ່ມາສອນ ແມ່ມາສອນວ່າ ໃຜໂກງທີ່ດິນ ໂກງເງິນນະ ເຂົາຍັດ ດຽວເຮົາຊິສົ່ງວິດີໂອທີ່ລາວສຳພາດໄວ້ເດີແມ່ເດີ ຂອບໃຈເດີ ເດີ ລົບກວນເວລາເທົ່ານີ້ ຂອບອົກຂອບໃຈນ້ອງແໝ່ມຫຼາຍໆເດີ ທີ່ເສຍສະຫຼະເວລາມາທຳບຸນຮ່ວມກັນ ໂອ້ຍ ກໍບ້ານເຮົາເນາະ ບ້ານເຮົາລະ ໄປຫາໄປຢູ່ໃສກໍບໍ່ມາ ບໍ່ມາຫາເອື້ອຍບໍ່ໄດ້ເດ້ ຕ້ອງມາ ຕ້ອງມາ ຕ້ອງມາຍາມມີບຸນສຳຄັນ ແມ່ນແລ້ວ ແມ່ນແລ້ວ ແຕ່ທີ່ແນ່ຂໍໂທດຫຼາຍໆ ບຸນວັນທີ 1 ທີ 2 ລູກບໍ່ໄດ້ມາເດີ ເພາະວ່າມີທຳໜ້າທີ່ ນ້ອງສົ່ງໃຈມາ ຈະຕ້ອງໄປທຳໜ້າທີ່ທີ່ທາງວໍຊິງຕັນ ດີຊີ ແມ່ນລະ ແມ່ນລະ ເປັນຄົນປະຊາຊົນ ນ້ອງຕ້ອງໄປ ໃຫ້ເຈົ້າໂຊກເຈົ້າລາບ ເຈົ້າອັນ ໃຫ້ສັງຄົມຮັກແພງທຸກໆ ເວົ້ານຳຜູ້ໃດກໍຂໍເພິ່ນຮັກເພິ່ນແພງນ້ອງເດີ ໃຫ້ໄດ້ບຸນໄດ້ທານຫຼາຍໆ ເປັນເຈົ້າສັດທາຄືກັນ ຜູ້ນີ້ນະ ທຳບຸນທຸກໆບ່ອນ ເມືອງໄທ ເມືອງລາວ ເມືອງເມກາ ຟລໍຣິດາ ແຄນາດາກໍໄປ ໄປເບິດ ຝຣັ່ງກໍໄປ ໄປເບິດນີ້ນະ ໄປເບິດ ຜູ້ນີ້ຜູ້ເຈົ້າບຸນແທ້ໆນີ້ນະ ໄດ້ໄປທົ່ວທີບ ມັນກໍຕ້ອງຂອບຄຸນປະຊາຊົນທີ່ເພິ່ນຕ້ອນຮັບ ແລະ ຮັບຕ້ອນຫັ້ນນະ ຍິນດີຕ້ອນຮັບເນາະ ທຸກໆຄົນ everywhere ເນາະ I'm going ນະ ສາທຸ ຂອບໃຈຫຼາຍທຸກຄົນ ຊາວລາວເຮົາບໍ່ຖິ້ມກັນ ຊາວລາວຊາວໄທເຮົາ ແປວ່າຊາວສາສະໜາລາວ ສາສະໜາພຸດ ຂໍໃຫ້ຄົນມີໃຈ ໂດຍສະເພາະນ້ອງແໝ່ມນັບຖືເພິ່ນ ແໝ່ມຈະຂໍເອີ້ນເພິ່ນວ່າຊົມລົມຄົນຮັກແມ່ ຈ້າ ເພິ່ນເຮັດກັບແມ່ນີ້ສຸດໃຈເລີຍເອື້ອຍນີ້ ອີ່ແມ່ເຮົານີ້ເປັນລຸ້ນແມ່ຂອງແມ່ເຮົາເນາະ ແມ່ເຄືອ ລຸ້ນ ເປັນເອື້ອຍແມ່ເຄືອອີກ ເປັນເອື້ອຍ ແຕ່ເອື້ອຍເປັນ ນັ້ນແຫຼະ ເປັນນ້ອງແມ່ເຄືອໜ້ອຍໜຶ່ງເນາະ. ແມ່ເຄືອເພິ່ນກໍເບິ່ງຢູ່ນີ້ ຖາມຂ່າວຫາລາວດູ ຖາມຂ່າວເດີ ບັດນີ້ເດີ ເອື້ອຍເດີ ປ້າເດີ. ດຽວນີ້ເພິ່ນເປັນເຄືອຟ້າເດ້ ນາງຄືເອື້ອຍເຄືອຟ້າເຮົາ ໂຕຜູ້ເປັນນາງຟ້າ.